ཧ་གོ་བ་ཙམ་མ་ཡིན་པའི་དེ་ནི་ང་ཏང་ལག་ལེན་ལ་དངོས་སུ་བསྟར་ན་དང་ལག་ལེན་ལ་དངོས་སུ་བསྟར་སྐབས་དེ་ནི་འགྲོ་བ་མིའི་སྤྱི་ཚོགས་ནང་དེ་ནི་ཙམ་ཞིག་གི་ཕན་ཐོགས་ཡོད་དེ་རྒན་ལགས་སྐུ་མདུན་དེ་བ་ཞིག་སལ་ན་ཟེར་ན་སོང་། ཀ་ས་ཇུ་ལེ། དེ་ནས་ད་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པའོ་ཁྱེར་ཏེ་ནང་ཨེ་ནས་ག་ཨེ་ནས་བདེན་པ་རང་ང་ཏང་ད་བསྟན་པའི་བདག་པོ་སྟོན་པ་བཅོམ་ལྡན་འདས་ཨེ་ནས་ཤཱཀྱ་ཐུབ་པས་ཨེ་ནས་ཁོང་ངི་དེ་ནས་ག་ཆོས་པོ་ཁྱེར་ཏེ་ནང་ཨེ་ནས་ག་ཁྱེར་ཏེ་ནང་ང་ཏང་ཟེར་ནས་ལྟ་སྤྱོད་གཙང་མའི་རིང་ལུགས་ཟེར་ཏེ་ཁོང་ཆོས་སི་མཚན་པོ་ཁོ་རང་ཡིན་ནོག། སོང་པ་སང་ན་ཨེ་ནས་ག་བདག་ཅག་གི་སྟོན་པ་ཤཱཀྱ་ཐུབ་པས་ཨེ་ནས་ཆོས་ཉམས་ལེན་མཛད་དེ་དེ་ཆོས་པོ་ཨེ་ནས་ང་ཏང་ཤེས་ཏེ་ཨེ་ནས་ཆོས་པོ་ཨེ་གྲུབ་འབྲས་པོ་ང་ཏང་ཡོང་སྨིན་ཅེས་ལ་ཨེ་ནས་ང་ཏང་ད་གཞི་ཙོགས་པོ་ཡང་ན་རྟེན་ཅན་ཞིག་ཙོགས་པོ་ཡང་མེད་ན་དེ་སྒྲོམ་པོ་ཙོགས་པོ་ཅི་དགོས་ས་ནོག་ཟེར་ན་ཨེ་ནས་ལྟ་བ་རྟེན་འབྱུང་དང་ཨེ་ནས་སྤྱོད་པ་འཚེ་བ་མེད་པ་གཉིས་དགོས་ས་ནོག། དེ་ཡོང་ཅེས་ཡོང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་ག་སངས་རྒྱས་སི་ཆོས་པོ་ཁྱེར་ཏེ་ནང་ཨེ་ནས་ལྟ་བ་རྣམ་དག་ཅིག་དང་སྤྱོད་པ་རྣམ་དག་ཅིག་གི་སྒོ་ནས་ཨེ་ནས་འབྲས་བུ་སྨིན་ཅེས་སི་ལམ་ཅིག་ཁྱེར་ཏེ་ན་ཁོང་ཨེ་ནས་ང་ཏང་སེམས་ཅན་གདུལ་བྱ་རྣམས་ལ་འཁོར་རྣམས་ལ་ཨེ་ནས་སྟན་ནས་མཛད་པའི་ཡོད་པ་སང་ན་ཨེ་ནས་ག་སངས་རྒྱས་སི་ཆོས་པོ་ཨེ་ནས་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཁྱེར་ཏེ་ན་བདེན་པ་རང་ཁག་ཅན་ཨེ་ནས་མ་དགོས་ཤེས་ཅན་དེ་གཉིས་ཀ་ཁ་མ་འཛོམས་ན་དེ་གཉིས་ཀ་ལ་མ་བརྟེན་ན་ཨེ་ནས་བདེན་པ་མཐར་ཐུག་ད་ང་ཏང་གྲུབ་འབྲས་ཐ་མ་ཙོགས་པོ་སངས་རྒྱས་སི་གོ་འཕང་ཨ་ནོག། སངས་རྒྱས་སི་ཆོས་ཆོས་ཏེ་ཨེ་ནས་ཐ་མའི་གྲུབ་འབྲས་པོ་ཨེ་ནས་སྨིན་ཅེས་མེད་ཀྱག་ཞུ་ཨ་ནོག། སོང་པ་སང་ན་ད་རྒན་ལགས་དག་ས་དྲི་བའི་ནང་དེའོ་མ་ལ་ཨེ་ནས་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པ་འོང་སྐད་དེ་ན་ད་ག་ཟུག་ཞིག་ཨ་ལེ་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པོ་ཞུ་ཡིན་ཞུ་ཨན་པོ་ཅིག། ཨིན་ན་ཟུག་གི་དེ་ནས་སངས་རྒྱས་སི་ཆོས་ཟེར་ན་ཁྱེར་ཏེ་ནང་ལྟ་བ་ཟེར་ཨན་པོ་ཅིག་མ་རྒྱ་ཆེན་མེད་ཁ་ལེ། དེ་ན་ག་ང་ཏང་སྟོང་པ་ཉིད་རྟོགས་པའི་ལྟ་བ་ཟེར་མཁན་ན་ཨེ་ནས་གྲུབ་མཐའ་སོ་སོའི་ནང་ཡིན་ན་ཨེ་ནས་དབུ་མ་ཐལ་འགྱུར་པའི་ལྟ་བ་རང་རྒྱུད་པའི་ལྟ་བ་ཨེ་ནས་བྱེ་བྲག་མ་མང་པོ་ཅིག་གསུངས་ཏེ་ཡོད་དེ་ནོག། ད་དེ་ན་ཡང་དེ་ནས་ཨེ་ནས་ལྟ་བ་བཀར་བཏགས་ཀྱི་ཕྱག་རྒྱ་བཞི་ཟེར་མཁན་ཙོགས་ད་དེ་ན་ཙོགས་ལ་ཨེ་ནས་འཇིག་རྟེན་པའི་ལྟ་བ་དང་ཡང་དེ་མ་མང་པོ་ཞིག་ཡོད་དེ་ནོག། ད་སོང་པ་སང་ན་ལྟ་བའོ་ཟེར་ཨན་པོ་ཅིག་ག་ཁྱེར་ཏེ་ན་བཅོམ་ལྡན་འདས་སི་ཆོས་ཟེར་ན་ཁྱེར་ཏེ་ན་ང་ཏང་ལངས་ཕྱོགས་ཅིག་ཡང་མེད་ན་ལྟ་ཚུལ་ཅིག་ཧ་ལེ་ག་ཁྱེར་ཏེ་ན་སངས་རྒྱས་སི་ཆོས་ཡང་མེད་ན་ང་ཏང་མི་འགྲོ་བ་ཡང་མེད་ན་འགྲོ་བ་སེམས་ཅན་ཚང་མ་ལ་བདེ་སྐྱིད་ཕུན་སུམ་ཚོགས་པ་ཅིག་ཡོང་བ་ལ་ཐ་མའི་འབྲས་བུ་དེ་ནས་སངས་རྒྱས་སི་གོ་འཕང་ཐོབ་པ་ཅིག་ཡང་མེད་ན་བདེ་སྐྱིད་ཕུན་སུམ་ཚོགས་པ་ཅིག་ཡོང་བ་ལ་ལྟ་ཚུལ་པོ་ག་ཟུག་ཞིག་དགོས་ས་ནོག་ཟེར་ན་ཨེ་ནས་ལྟ་ཚུལ་པོ་ཁྱེར་ཏེ་ན་རྟེན་འབྱུང་གི་ལྟ་བ། ད་རྟེན་འབྱུང་གི་ལྟ་བ་ན་བཅོམ་ལྡན་འདས་སི་དེ་ང་ཏང་དགོས་ས་ནོག་དེ་ང་ཏང་དབང་དང་དེ་ཟུག་ག་སལ་ཏེ་ནོག་ཟེར་ན་དེའོ་མ་ནོག། ག་ཁྱེར་ཏེ་ན་དངོས་པོའི་གནས་ཚུལ་ནང་མཐུན་པ་ཞིག་ག་བཅོམ་ལྡན་འདས་སི་ཆོས་པོ་ཁྱེར་ཏེ་ན་དངོས་པོའི་གནས་ཚུལ་སོང་པ་སང་ན་གཞི་བདེན་པ་གཉིས་ལམ་ཐབས་ཤེས་གཉིས་འབྲས་བུ་སྐུ་གཉིས་པོ་བཅོམ་ལྡན་འདས་སི་ཆོས་ཟེར་ན་ད་ང་ཏང་ལམ་མི་རྣམ་གཞག་ཙོགས་པོ་ཡང་མེད་ན་ཁོ་གནས་ཚུལ་ཡོད་པ་སང་ན་དེ་ཚང་ཀ་རིམ་བཞིན་བསྟན་ཏེ་ཆ་ལ་ཨེ་ནས་ཐ་མའི་གྲུབ་འབྲས་སུ་སྨིན་ན་ལ་ང་ཏང་ལངས་ཕྱོགས་མི་སོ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 ་ན་ལྟ་ཚུལ་པོ་ག་ཟུག་ཞིག་དགོས་ས་ནོག་ཟེར་ན་ལྟ་བ་རྟེན་འབྱུང་སོང་པ་སང་ན་ཆོས་ང་ཏང་ཡང་མེད་ན་དངོས་པོ་ག་ཟུག་ཞིག་གཅིག་ནང་གཅིག་ནང་གཅིག་ཞིག་ཡིན་ན་ཡང་རང་ནང་གཅིག་ནང་གཅིག་ག་བརྟེན་ཏེ་ཧ་ལེ་གཅིག་ནང་གཅིག་ག་བརྟེན་ཏེ་ཡོད་པ་སང་ན་རྟེན་འབྱུང་ཟེར་མིན་ནོག་ལེ། གཅིག་ནང་རྟེན་འབྱུང་ཟེར་པོ་གཅིག་འོ་གཅིག་ནང་གཅིག་ག་བརྟེན་ཏེ་ཡོད་པ་སང་ན་ད་ང་ཏང་ལྟ་ཕྱོགས་ཆོས་པའི་གནས་ལུགས་ཡུལ་ལི་གནས་ཚུལ་བོའང་བརྟེན་ཏེ་ཡོད་པ་སང་ན་ཨེ་ནི་ང་ཏང་ལྟ་ཚུལ་བོའང་ཨེ་ནི་ག་ཁྱེར་ཏེ་ན་གཅིག་ནང་གཅིག་ག་བརྟེན་ཏེ་ཡོད་མཁན་པོ་ལྟ་ཚུལ་བོ་ང་ཏང་ཤེས་ཏེ་དེ་ལྟ་ཚུལ་བོ་ང་ཏང་དགོས་ཤེས་སོང་པ་སང་ན་ངས་ལྟ་བ་རྟེན་འབྱུང་ཟེར་པོ་ཅིག་ད་དེ་ན་ཨེ་ནི་ང་ཏང་མི་མང་ཚང་མ་ལ་ཨེ་ནི་ལྟ་བའི་རྣམ་གཞག་ཤེས་ཙ་ན་ང་ཏང་ཆོས་དངོས་པོ་ག་ཟུག་ཞིག་ཅི་ནང་ཅི་ཞིག་ཡིན་ན་ཡང་གཅིག་ནང་གཅིག་ལ་བརྟེན་མཁན་པོ་ཧ་གོ་སྟེ་བརྟེན་མཁན་པོ་ང་ཏང་སེམས་ནང་ཁོང་ན་ཆུད་དེ་ཨེ་ནི་ང་ཏང་བདེ་སྡུག་ག་ཟུག་ཞིག་ཡིན་ན་ཡང་ཨེ་ནི་མ་བརྟེན་པར་ཡང་མེད་ན་གཅིག་ལ་མ་བརྟེན་པར་ང་དུས་རྒྱུན་ན་ང་ཏང་བཟོ་ནོག་སྟོང་ཉིད་མ་ཡིན་པའི་ཆོས་མེད། རྟེན་འབྱུང་མ་ཡིན་པའི་ཆོས་མེད། ག་རྩ་བ་ཤེས་རབ་ཡིན་ན་དེ་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ་གསུངས་ཏེ་མ་གསལ་པོ་གསུངས་ཏེ་དང་། སོང་པ་སང་ན་ཨེ་ནི་ལྟ་བའི་སྐོར་པོ་ཁྱེར་ཏེ་ན་ང་ཏང་ལངས་ཕྱོགས་ཅིག་ཡང་མ་ལྟ་ཚུལ་པོ་ཁྱེར་ཏེ་ན་འོ་ཟུག་ཞིག་དགོས་ས་ནོག་ཞུ་ཡིན། དེ་ནས་གཉིས་པའི་ཀ་ཁྱེར་ཏེ་ན་སྤྱོད་པའོ་ཧ་ལེ། དེ་ནས་ག་ཁྱེར་ཏེ་ན་སངས་རྒྱས་ང་ཏང་ནང་པ་སངས་རྒྱས་སི་ཆོས་ཟེར་ན་ཁྱེར་ཏེ་ན་སེམས་ཅན་ག་ཟུག་ཞིག་ཡིན་ན་ཐ་མའི་གྲུབ་འབྲས་པོ་བདེ་སྐྱིད་ཕུན་སུམ་ཚོགས་པ་ཁྱེར་ཏེ་ན་སངས་རྒྱས་སི་གོ་འཕང་ཐོབ་རུང་ཅིག་ག་ཟུག་ཞིག་གི་ཐོབ་རུང་ཅིག་ཡིན་ནོག་ཟེར་ན་པོ་ཅིག་སེམས་ཅན་ཚང་མའི་རྒྱུད་ལ་སངས་རྒྱས་ཤེས་སི་ནུས་པ་སངས་རྒྱས་ཤེས་སི་ས་བོན་པོ་ཧ་ལེ་ག་ཁྱེར་ཏེ་ན་ས་བོན་པོ་ཚང་མའི་རྒྱུད་ལ་ཡོད་པ་སང་ན། དེ་སངས་རྒྱས་ཤེས་སི་ས་བོན་པོ་ས་བོན་ཡོད་མཁན་གཅིག་པོ་འགྲིག་ག་མ་ནོག། འབྲས་བུ་སྨིན་ན་ལ་ཨེ་ནི་ཅི་དགོས་ས་ནོག་ཟེར་ན། འོ་དེ་ནི་སྤྱོད་པའོ་ཁྱེར་ཏེ་ན་ཨེ་ནི་འཚེ་བ་མེད་མཁན་ཅིག། སྤྱོད་པ་འཚེ་བ་མེད་མཁན་ཟེར་ན་པོ་ཅིག་ཡང་ང་ཏང་མང་པོ་ཞིག་གི་མི་མང་མང་པོ་ཞིག་ན་དེ་ཡང་གོ་སྲིད་ཅ་ནོག། ག་ཁྱེར་ཏེ་ན་ཨེ་ནི་ང་ཏང་སྲོག་བཅད་ཅ་ན་མ་ཅིག་ན་དེ་གཅིག་པོ་མ་ནོག། སྤྱོད་པ་འཚེ་བ་མེད་པ་ཟེར་ན་པོ་ཅིག་ག་ཁྱེར་ཏེ་ན་ང་ཏང་ལུས་ངག་ཡིད་གསུམ་གྱི་སྤྱོད་པའོ་ཁྱེར་ཏེ་ན་ཨེ་ནི་ག་བཟང་པོའི་གི་ནང་བདེ་མོའི་གི་ནང་མདོར་བསྡུ་ན་ ད་ང་དང་ག་ཁེ་ཏེ་ན་ལྟ་བའོ་རྣམ་པར་དག་པ་ཞིག་དང་སྤྱོད་པའོ་རྣམ་པར་དག་པ་ཞིག། ལྟ་བའོ་རྣམ་པར་དག་པ་ཟེར་པོ་ཅིག་ལྟ་བའོ་ཁེ་ཏེ་ན་ཡང་མེད་ན་རྟག་པའི་མཐའ་ལ་མ་ལྷུང་མཁན་ཅིག་ཆད་པའི་མཐའ་ལ་མ་ལྷུང་མཁན་ཅིག་ལ་ལྟ་བ་རྣམ་པར་དག་པ་ཟེར། སྤྱོད་པའོ་རྣམ་པར་དག་པ་ག་ཟུག་ཞིག་ག་སྤྱོད་པ་རྣམ་པར་དག་པ་ཟེར་ནོག་ཟེར་ན། ག་སངས་རྒྱས་སི་ང་དང་ལམ་སྟོན་མཛད་དེ་ཡོད་དེ་དགེ་བའི་ཕྱོགས་ཟེར་ནོག་དེ་མི་དགེ་བའི་ཕྱོགས་ཟེར་ནོག། ཨེ་ནི་དེ་ནི་སངས་རྒྱས་སི་གསུང་མཁན་ནང་བཞིན་ང་དེ་སྤྱོད་པའང་མཐུན་ནེད་ན། ཨེ་ནི་དེ་སྤྱོད་པའོ་ཁེ་ཏེ་ན་སྤྱོད་པ་རྣམ་པར་དག་པ་ཞེས་ང་དང་ངོས་འཛིན་ཞུ་ན་ད་ངས་མདོར་བསྡུས་ཤིག་འོ་དེ་སྐོར་ཡིན་ནི་ལྟ་བ་དང་སྤྱོད་པ། ཀ་སེ་ངས་ནི། དེ་ནི་དེ་ཀ་ངེད་རང་དེ་ཡང་མ་མོལ་པས་ན་ག་ཁེ་ཏེ་ན་མིའི་སྤྱི་ཚོགས་ཟེར་ན་ག་ཟུག་ཞིག་ཕན་ཐོགས་བྱུང་བ་ནོག་ཟེར་ཏེ། ད་མིའི་སྤྱི་ཚོགས་ཟེར་ན་ང་དང་ཚེ་འདི་ཀ་ཡིན་ན་ཚེ་ཕྱི་མ་ཡིན་ན་ཚང་མ་བདེ་སྐྱིད་ཕུན་སུམ་ཚོགས་པ་དགོས་མཁན་ཅིག་མིན་ནི། བདེ་སྐྱིད་ཕུན་སུམ་ཚོགས་པ་བཙལ་མཁན་ཅིག་མིན་ནི། བདེ་སྐྱིད་ཕུན་སུམ་ཚོགས་པ་མ་དགོས་མཁན་ཅིག་ནང་མ་བཙལ་མཁན་ཅིག་མི་ད་ཨ་ཟེ་ག་བོར། ང་དང་ཐ་ན་སེམས་ཅན་ཨེ་ནི་འབུ་ཙིག་ཚུན་ཆད་ཅིག་ཡིན་ན་ཡང་ཨེ་ནི་བདེ་སྐྱིད་ཁོ་རང་རང་རང་བདེ་སྐྱིད་བཙལ་མཁན་རྐྱང་སོང་པ་སང་ན་དེ་བདེ་སྐྱིད་ཕུན་སུམ་ཚོགས་པ་ཡོང་བ་ལ་ཨེ་ནི་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་གཉིས་ཀྱི་ལངས་ཕྱོགས་པོ་ཀ་མེད་ན་དེ་གཉིས་སི་ན་ཀ་མ་འགྲུལ་ན་ཨེ་ནི་གནས་སྐབས་ཀྱི་ང་དང་མཐོང་ད་མཐོང་ང་ནོག། བདེ་སྐྱིད་ཕུན་སུམ་ཚོགས་མི་ཡ་མགོ་སྐོར་བཏང་ཆ་བཙོག་པོ་མི་འདྲ་བཅོས་ཏེ་བདེ་སྐྱིད་ཡོང་བ་མཐོང་ང་ནོག། དེ་བདེ་སྐྱིད་པོ་ཁེ་ཏེ་ན་བདེ་སྐྱིད་པོ་བརྟན་པོ་མ་ནོག། སོང་པ་སང་ན་མིའི་མི་ཚེ་ནང་ང་ཚེ་འདི་ཀ་བདེ་སྐྱིད་ཕུན་སུམ་ཚོགས་པ་ཡོང་བ་ལ་ལྟ་བ་རྟེན་འབྱུང་ན་སྤྱོད་པ་འཚེ་བ་མེད་པ་ག་ཟུག་དགོས་སམ། དཔེར་ན་ང་དང་དཔེ་ཞིག་ཞུ་ན་ཧ་ལེ། ཨེ་ནི་མིའི་ཚེ་འདི་ཀ་ཨེ་ནི་ག་བདེ་སྐྱིད་ཕུན་སུམ་ཚོགས་པ་ཡོང་བ་ཞིག་ལ་ཨེ་ནི་སྤྱོད་པ་འཚེ་བ་མེད་པ་ཟེར་པོ་ཅིག་ཡང་མེད་ན་ང་དང་བསམ་བློ་ཁུར་བཟོ་ལུས་ཀྱི་སྤྱོད་པ་ངག་གི་སྤྱོད་པ་ཡིད་ཀྱི་སྤྱོད་པ་སྤྱོད་པ་ལ་མང་པོ་ཡོང་བ་ནོག། སོང་པ་སང་ན་ལུས་ངག་ཡིད་གསུམ་གྱི་སྤྱོད་པའོ་ཁེ་ཏེ་ན་བདེན་པ་རང་གཞན་གཉིས་ཀ་ལ་ཕན་ཐོགས་ཡོད་མཁན་ཅིག་རང་གཞན་གཉིས་ཀ་ལ་གནོད་སྐྱོན་མེད་མཁན་ཅིག་ན། དེ་སྤྱོད་པའོ་ཁེ་ཏེ་ན་འཚེ་བ་མེད་པའི་སྤྱོད་པ་ཞུ་ནོག། སོང་པ་སང་ན་ཨེ་ནི་འོ་དེ་ཀུན་ཚང་མ་ཁེ་ཏེ་ན་ང་དང་མིའི་སྤྱི་ཚོགས་སི་ནང་བདེན་པ་རང་ད་དཔེར་ན་ང་དང་ག་ལས་ཁུངས་ཤིག་ཡིན་ན་ཡིན་འགྲོ་ག་ཟུག་ཤིག་ག་ཡིན་འགྲོ་ག་ན་མི་ལས་ཅོ་མཁན་ཅིག་ཡོད་ན་མི་ཁོ་རང་བསམ་བློ་ཁུར་བཟོ་སྡུག་བཟོ་བདེ་མོ་མཉམ་པོ་ཡང་མེད་ན་རྒྱལ་ལ་མཉམ་པོ་བཟང་པོ་ཡོད་ན་ཨེ་ནི་ཁོས་སུའང་གནོད་ད་མ་ནོག། མ་གནོད་ད་མ་ཟད་ཁོས་རང་སྐྱིད་པོ་གཞན་ལ་སྐྱིད་པོ་ཨེ་ནི་ཕི་ལོག་ག་སྐྱིད་པོ་ནང་ང་སྐྱིད་པོ་ཚང་མ་འདྲེན་ཏེ་ཚང་མ་ཁྲིད་དེ་ཚང་མ་མཉམ་པོ་ཨེ་ནི་བདེ་སྐྱིད་ཅིག་ག་ཡོང་ཉན་ཅེས་སོང་པ་སང་ན་འོ་དེ་ཁེ་ཏེ་ན་ག་ངས་ད་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཁེ་ཏེ་ན་མིའི་སྤྱི་ཚོགས་སི་ནང་བདེན་པ་རང་མེད་ན་ཨེ་ནི་ང་དང་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོང་ཅེས་མེད་ཀྱག་ཞུ་ཅེས་ད་དེ་ཨ་ཟུག་ཞུས་ནས། ཀ་སེ་རྒན་ལེ་དེ་ནས་རྒན་ལེ་དག་ས་དེ་ནང་དག་ས་ལན་ས་ལ་ཟེར་ན་དེ་ནང་ནས། དེ་བོ་ཀ་བོ་ལེ་མ་ར་ང་དང་ལ་དྭགས་སི་ན་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་མཁན་ནི་ཐ་སྙད་པོ་གཙོ་བོ་ཙོགས་ཤིག་ཨེ་ནི་ལྟ་བ་རྣམ་དག་དང་སྤྱོད་པ་རྣམ་དག་སོང་པ་སང་འོ་དེ་བ་ཡང་མ་ལེ་མ་ར་རྒན་ལ་ཐུགས་རྗེ་ཆེ། སོང་པ་སང་ད་དག་ས་ཡིན་ན་རྒན་ལ་གསུངས་དོན་ད་ང་དང་ལྟ་བ་རྟེན་འབྱུང་པོ་ཁེ་ཏེ་སངས་རྒྱས་བཅོམ་ལྡན་འདས་སི་གསུང་གི་ཁོ་ཙོགས་ཤིག་ཧ་ལེ། དེ་ན་འོ་སོང་པ་སང་དེ་ནས་དཔལ་མགོན་འཕགས་པ་ཀླུ་སྒྲུབ་ཡང་ཏེའུ་ཞིག་གསུང་བ་མཛད་དོ་ཡ་རྒན་ལེ། རྟེན་ཅིང་འབྲེལ་བར་འབྱུང་འདི་རྒྱལ་བ་ཡི། གསུང་གི་མཛོད་ཀྱིས་གཅེས་པ་ཟབ་མོ་སྟེ། སོང་པ་སང་ལྟ་བ་ཀ་བོ་ཁེ་ཏེ་རྟེན་འབྱུང་པོ་ཁེ་ཏེ་སངས་རྒྱས་བཅོམ་ལྡན་འདས་སི་གསུང་བའི་ནང་ནས་ཉིང་ཁུ་ཙོགས་ཤིག་ཁུ་བ་ཙོགས་ཤིག་ཧ་ལེ། མཛོད་དེ་ནང་ནས་ནོར་མཆོག་ཏུ་གྱུར་པ་ཙོགས་ཤིག་ཡིན་གསུངས་ཏེ་འདུག་ཧ་ལེ། ཀ་ས་བོ་རྟེན་འབྱུང་པོ་ཁེ་ཏེ་ན་དཔེར་ན་ང་དང་ཀ་ས་རྒན་ལེ་དྲི་བ་མ་བདེ་མོ་མོལ་ལ་ཙོགས་ཐུགས་རྗེ་ཆེ། ཨེ་ནི་རྟེན་འབྱུང་གི་ལྟ་བ་ཡང་ན་སངས་རྒྱས་བཅོམ་ལྡན་འདས་སི་ཆོས་གསུང་ཅེས་སི་ནང་ཨེ་ནི་རྟེན་འབྱུང་གསུང་ཅེས་པོ་ཁེ་ཏེ་ན་བདེན་པ་རང་ཨེ་ནི་བསམ་གྱིས་མི་ཁྱབ་པ། དཔེར་ན་ང་དང་ད་དང་དེ་རིང་གི་དུས་ཚོད་ལ་ཡང་ཨེ་ནི་སངས་རྒྱས་བཅོམ་ལྡན་འདས་རྟེན་འབྱུང་གསུང་མཁན་པོ་ཁེ་ཏེ་ན་ད་བདེན་པ་རང་དང་དེ་རིང་སའེན་ཊིསྟ་སྐད་གྲགས་ཅན་ན་འཛམ་བུ་གླིང་ན་མི་སློབ་སྦྱོང་ཡོད་མཁན་ཤེས་ཡོན་ཡོད་མཁན་བདེན་པ་རིག་པས་དཔྱད་དེ་ཨེ་ནི་གནས་ལུགས་ལ་ལྟ་མཁན་ཚང་མས་ཁེ་ཏེ་ན་བཅོམ་ལྡན་འདས་སི་རྟེན་འབྱུང་གི་རྣམ་གཞག་གསུང་ཅེས་པོ་ཁེ་ཏེ་ན་བདེན་པ་ཧ་ལ་ལ་ཧ་ལ་ཤ་ཞིག་འདུག་མོལ་ལ་ནོག། ད་དེ་བོ་ཁེ་ཏེ་ན་དཔེར་ན་དག་ས་རྒན་རང་མགོན་པོ་ཀླུ་སྒྲུབ་ཀྱི་ཡ་ཟུག་གཞུང་ཚིག་སོ་མོལ་ལ་ཙོགས། དེ་ནས་ནི་འཇམ་མགོན་བླ་མ་ཙོང་ཁ་པ་ཆེན་པོས་སང་ཁྱོད་ཀྱིས་ཇི་སྙེད་བཀའ་སྩལ་པ། རྟེན་འབྲེལ་ཉིད་ལ་བརྩམས་ཏེ་འཇུག། དེ་ཡང་མྱ་ངན་འདའ་ཕྱིར་ཏེ། ཞི་འགྱུར་མི་མཛད་ཁྱོད་ལ་མེད། ཧ་ལེ། སོང་པ་སང་ན་སངས་རྒྱས་བཅོམ་ལྡན་འདས་སི་གསུང་ཙམ་ཞིག་གསུངས་ཏེ་ཡོད་ན་ཆོས་ཀྱི་ཕུང་པོ་84000་གསུངས་ཀྱག། དག་ས་ང་དང་མཇལ་ཅེས་ཁེ་ཏེ་ན་བཀའ་འགྱུར་པོ་ཏི་100་ཐལ་ཅིག་ཡོད་དང་། དེ་ཚང་མ་སྔ་ཕྱི་བར་གསུམ་ཡང་མེད་ན་ཅིག་ནས་ཀ་ན་ཀ་གསུང་སྟངས་མི་འདྲ་བ་མ་གཏོགས་རྡོག་རྡོག་རྡོག་པོ་ཁེ་ཏེ་ན་གཏན་ལ་ཕབ་ས་བོ་ཅི་ནོག་ཟེར་ན་རྟེན་འབྱུང་གི་རྣམ་གཞག། སོང་པ་སང་ན་རྟེན་འབྱུང་པོ་ཁེ་ཏེ་ན་ད་དཔེར་ན་ང་དང་ཙོགས་ཤིག་ཡིན་ན་རྟེན་འབྱུང་ཡན་པོ་དཔེར་ན་ང་དང་མི་མང་པོ་ཞིག་ང་དང་དཔེར་ན་གྲོང་པ་ཅིག་ཡིན་ན་ཡིན་ན་ག་ཨ་བ་ལེ་རྟེན་འབྱུང་གི་རྣམ་གཞག་ཡང་མེད་ན་ང་དང་ཟབ་མོ་སྟོང་པ་ཉིད་ཟེར་དེ་ཟུག་རྟེན་འབྱུང་རྣམ་གཞག་མི་ཤེས་ན་ནང་ངི་ཁང་པའི་ནང་ཨེ་ནི་སྐྱིད་པོ་ཡོང་ཅེས་པོ་ནང་མི་མཐུན་པོ་ཡོང་ཅེས་པོ་ཁེ་ཏེ་ན་ཨ་བ་ལེ་ཁོ་རང་གཅིག་པོའི་བཀའ་དྲིན་ཡིན་མི་རུང་པ། ཧ་ལེ། ཨ་མ་ལེ་ཡང་བརྟེན་ཏེ་ཡོད་དེ་ནོག། ཨེ་ནི་ཨ་ཕི་མེ་མེ་ངུན་ལ་བརྟེན་ཏེ་ཡོད་དེ་ནོག། ནོ་ནོ་ནོ་མོ་ངུན་ལ་བརྟེན་ཏེ་ཡོད་པ་སང་ན། ཨེ་ནི་གལ་ཏེ་ཨ་བ་ལེ་ཞིག་གིས་ཨེ་ནི་ང་རང་གཅིག་པོ་པེ་ནེ་ཚང་མ་ཨ་བ་ལེ་ཁོ་རང་ཁྱོང་བར་ན་འདི་ནང་པེ་ན་ང་རང་གཅིག་པོ་མེ་ནེ་བཀའ་དྲིན་མེད་བསམ་ན། ཨ་བ་ལེ་སྐྱིད་པོ་མ་ནེ་ཡོང་བ་མ་ནོག། སོང་པ་སང་ན་ཨ་བ་ལེ་བསམ་བློའི་ནང་ཨ་མ་ལེ་བཀའ་དྲིན་ན་ཡིན། ཨ་པི་ལེ་བཀའ་དྲིན་ན་ཡིན། མེ་མེ་ལེ་བཀའ་དྲིན་ན་ཡིན། ནོ་ནོ་ནོ་མེ་ཁྱིམ་མཚེས་ཚང་མའི་བཀའ་དྲིན་ལ་ང་ནང་གོ་ཕུན་སུམ་ཚོགས་སེ་ང་ཞ་ནང་མི་ཚང་མ་སྐྱིད་པོ་བསམ་སྟེ་ཡོད་ན་ཨེ་ནི་ཨ་བ་ལེ་སེམས་མི་ནང་ཁེ་ཏེ་ན་ཁོང་ཚང་མ་གནོད་འཚེ་ཅོ་ཅེས་སི་བསམ་བློ་ཁེ་ཏེ་ན་རང་བཞིན་གྱི་བྲལ་ཆ། སོང་པ་སང་ན་གཞན་ལ་འཚེ་བ་མེད་མཁན་ཟེར་མཁན་པོ་ང་དང་སྤྱོད་པ་འཚེ་བ་མེད་པའོ་ཡོང་ཅེས་ལ་ཁོ་རང་ལྟ་བ་རྟེན་འབྱུང་པོ་གཅིག་ན་གཅིག་ག་བརྟེན་ཏེ་ཡོད་མཁན་པོ་རང་ང་བདེ་སྡུག་ཆེ་ཆུང་ག་ཟུག་ཞིག་ཡིན་ན་སྐྱིད་པོ་བཟང་ངན་ག་ཟུག་ཞིག་ཡིན་ན་སྐྱིད་པོ་ག་ཟུག་ཞིག་ཡིན་ན་འོ་དེ་ཚང་མ་གཞན་ལ་བརྟེན་ཏེ་བྱུང་ཅེས་སོ། དཔེར་ན་ང་དང་བསམ་བློ་ཅིག་བཏང་ན། ང་དང་ང་ཏོ་ཁོ་ལག་ཅིག་ཡང་ན་ཞིབ་ར་ཅིག་མ་ནི་དོ་ན་མེད་ན། དེ་ཞིབ་ར་བོ་ཁེ་ན་ང་དང་བསམ་བློ་ངའི་པེ་ནེ་བཏང་སྟེ་ཁྱོངས་པིན། ང་ཉོས་ཏེ་ང་རང་རང་ཏྲ་ཐག་སྟེ་ང་རང་ཞིང་ག་སྐྱེས་ཀ་ཡིན་ན་ཟེར་བསམ་བློ། དེ་ཁོ་ལག་ང་ཏོ་ཕྱི་ན་ནི་ཁོ་ལག་གཅིག་པོ་ཨ། མི་བརྒྱ་ཕྲག་མང་པོ་སེམས་ཅན་དུད་འགྲོ་བརྒྱ་ཕྲག་མང་པོ་ཅིག་བརྟེན་ཏེ་ཡོད་པ་སང་ན་དེ་བརྟེན་མཁན་པོ་ཧ་གོ་མཁན་པོ་ཅིག་བདེན་པ་རང་ཨེ་ནི་ང་དང་སེམས་སི་ནང་ཁེ་ཏེ་ན་ཨེ་ནི་ཀ་འདི་ལྷ་མོ་ཅིག་མ་ནོག། སོང་པ་སང་འདི་མང་པོའི་བཀའ་དྲིན་ལ་ང་འདི་ནི་ཕྱི་ནང་པོ་ཉུང་ཅེས་པོ་དཔེར་ན་ང་དང་ཞུ་ཡ་མེད་ད་དུས་རྒྱུན་ན་ཨེ་ནི་རྗེ་བཙུན་མི་ལ་རས་པ་རིན་པོ་ཆེས་ཨེ་ནི་ཨ་ཟུག་གོ་བླ་མ་མར་པའི་རྩ་ན་བེས་ཏེ་ཨེ་ནི་ཨ་ཟུག་སྐྱོད་ཙ་ན་ཁོང་གསོལ་ཇ་སྐོལ་ཆའི་གྲ་སྒྲིག་མཛད་དན་པོ་ཅིག་གོ་མེ་ཀ་ཁོང་ཤིང་མ་ཐོབ་ཀྱག། ཧ་ལེ། དེ་ནས་བཟང་པོ་མ་ཐོབ་ཀྱག། སོང་པ་སང་ན་ཁོང་གསོལ་ཇ་གཅིག་པོ་ཁུ་ནག་གཅིག་སྐོལ་ཆ་ལ་གན་ཊ་ཕ་ལན་གཅིག་ཉི་མ་ཚེ་རེ་ན་ཕི་ཏོག་བན་ཆེ་མུན་ཆུ་རུབ་ཀྱི་སོང་ཀྱག། གསོལ་ཇ་ད་རུང་བ་མ་ཁོལ་ཀྱག། སོང་པ་སང་ན་གལ་ཏེ། ཧ་ལེ། དཔེར་ན་ང་དང་མི་ཞིག་རྒྱལ་པོ་གྱུར་ཏེ་ཡོད་འགྲོ། དཔོན་པོ་གྱུར་ཏེ་ཡོད་འགྲོ། ང་དང་དུས་རྒྱུན་ན་ཆོས་ཟེར་ན་འདི་མོལ་ཏེ་ཡོང་ཅེན། ག་ཐང་སྟོང་པའི་ཀ་རི་སྟོང་པའི་ཀ་ཉེ་རང་སྐྱོད་དང་། ཉེ་རང་རྒྱལ་པོ་ཡིན་མཁན་ང་རྒྱལ་པོ་སུ་ཡོང་། ཅི་ཟེར་ན་ཁོ་རྒྱལ་པོ་རྩི་མཁན་ཡོད་མེད་ཀྱག་པ། ཉེ་རང་རྒྱལ་པོ་གྱུར་ཅེས་ཉེ་རང་བཞུགས་ཁྲི་ཀ་བོར་མཁན་པོ་སུ་ནོག་ཟེར་ན་མི་མང་ཟེར་ནོག་པ། སོང་པ་སང་ན་ཉེ་རང་རྒྱལ་པོ་གྱུར་ཅེས་པོ་ཅི་ཡ་བརྟེན་ཏེ་ནོག་ཟེར་ན་གཞན་ཅིག་ག་བརྟེན་ཏེ་ཡོད་དང་། སོང་པ་སང་ན་ཉེ་རང་དེ་ནས་ཨོ་ཕིས་ན་ཨབ་སར་ཆེན་མོ་ཞིག་ཡིན་འགྲོ། ཉེ་རང་ཆེན་མོ་གྱུར་ཅེས་པོ་ཅི་ནོག་ཟེར་ན། དཔེར་ན་ང་དང་སྐུལ་ལི་པྲིན་སི་པལ་ཅིག་ཧེཌ་མ་སི་ཊར་ཅིག་ཡིན་ན། དེ་ཕྲུ་གུ་ཚང་མ་ནང་དེ་ཡུལ་མི་ཚང་མའི་བཀའ་དྲིན་ལ་ཉེ་རང་པྲིན་སི་པལ་གྱུར་ཏེ་ནོག་མ་ནི་གལ་ཏེ་དེ་ནས་པི་ཀ་ཕྲུ་གུ་མེད་ན་ཉེ་རང་པྲིན་སི་པལ་ག་ན་གྱུར་ཏེ། ཉེ་རང་དེ་ཆེ་མཐོང་པོ་ག་ན་ཡོང་། སོང་པ་སང་ན་འོ་དེ་ཚང་མ་གཞན་ལ་བརྟེན་ཅེས་པོ་ཧ་གོ་ན། སྐུལ་ལི་སློབ་སྤྱི་འོ་གལ་ཏེ་འདི་ཚང་མ་མེད་མཁན་ཆ་ན་འདི་ཚང་མ་ལ་མ་བརྟེན་པ་ང་སློབ་སྤྱི་མ་གྱུར་ན་ང་སློབ་སྤྱི་ཕོགས་པོ་ཐོབ་པ་མ་ནོག། ང་སློབ་སྤྱི་ཡིན་བསམ་མཁན་ནི་ང་རྒྱལ་པོ་ཡོང་བ་མ་ནོག། ང་སློབ་སྤྱི་ཡིན་བསམ་མཁན་ནི་བདེ་སྐྱིད་པོ་ཡོང་བ་མ་ནོག། མ་སོང་པ་སང་ན་འོ་དེ་ཚང་མ་ཁེ་ཏེ་ན་ད་ངས་རྡོག་རྡོག་ཞུ་ན་ལྟ་བ་རྟེན་འབྱུང་པོ་གལ་ཏེ་ང་དང་དམའ་རིམ་གྱི་ཡང་མེད་ན་དུས་རྒྱུན་ན་མིའི་མི་ཚེ་ན་བཀོལ་ཤེས་ན་དེ་མི་ཡ་ཁེ་ཏེ་ན་ཕུགས་ལ་ད་བོར། གནས་སྐབས་ཚེ་འདི་ཀ། སོང་པ་སང་ན་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་ལྟ་བ་རྟེན་འབྱུང་ན་སྤྱོད་པ་འཚེ་བ་མེད་མཁན་པོ་བརྟེན་ཏེ་ཡོད་མཁན་པོ་བཞག་སྟེ་ཚེ་འདི་ཀ་མ་ཟད་ཚེ་ཕྱི་མ། ཚེ་ཕྱི་མ་མ་ཟད་ད་མཐར་ཐུག་གི་འབྲས་བུ། སངས་རྒྱས་སི་གོ་འཕང་ཚུགས་པ་ཐོབ་ཉན་ཅེས་ཤིག་ནང་ཐོབ་པའི་རྣམ་གཞག་པོ་གསུངས་ཏེ་ཡོད་པ་སང་ན་ལྟ་བ་རྟེན་འབྱུང་པོ་ཁེ་ཏེ་ན་བདེན་པ་རང་ཁག་ཅན་ཡིན་ནོག། ངས་འོ་དེ་མདོར་བསྡུས་ཤིག་འོ་དེ་ཞུས་ན་ལེ། ཀ་ཟེར་ཏེ་ད་ཡིན་ན་དཔེ་དང་མཛད་དེ་མ་ལྡེ་མོ་ས་ལ་ད་ལྟ་བ་རྟེན་འབྱུང་པོ་ཁེ་ཏེ་ང་དང་ད་གཞི་ཧ་ལ་ལེ། ཀ་ཟེར། དེ་ཀ་དེ་ནས་ང་དང་སྤྱོད་པ་འཚེ་བ་མེད་པ་ཡོང་སྟངས་པོ་རྒྱ་ནས་མ་ནས་རྒྱུ་མཚན་དང་བཅས་པ་ལྡེ་མོ་ཅོས་སོང་བ་ཙ་དེ་ནས་དཔེའང་མཛད་ཙག། ད་ཡིན་ན་རྒན་ལགས་སྐུ་མདུན་ལ་ངས་ཡང་བསྐྱར་དཔེ་ཞིག་དཔེར་ན་ཨི་ཟུག་ཞིག་ཞུས་ཏེ་བོར་ན་ཧ་ལ་ལེ། དཔེར་ང་དང་དཔེར་ན་ཕི་ལོག་ག་ལ་དྭགས་ནས་ཕི་ལོག་ག་བཞུགས་མཁན་ནི་མཐོ་སློབ་ཁག་སློབ་ཕྲུག་ཚ་ལྡི་ལི་ཅན་དི་གར་ཙང་ཙོགས་ང་དང་ལ་དྭགས་ན་ཕི་ལོག་ག་བཞུགས་མཁན་ཡ་གྲྭ་པ་ཡིན་འགྲོ་ཡ་ང་དང་མི་སྐྱ་དང་མི་སྐྱ་མང་ཡ་ཁོང་ལ་སོང་པ་སང་དེ་བོ་ན་དག་ས་ཡི་དཔེ་ཡོད་ད་རྒན་སྐུ་མདུན་ནས་དེ་ནས་ཅིག་ཨི་ཟུག་ག་ཁོས་མོལ་ན་དཔེ་ཙིག་ས་ལ་མོལ་ན་དཔེར་ན་རྟེན་འབྱུང་ཟེར་མཁན་པོ་ཧ་ལ་དཔེར་ན། ཕ་མས་འགྲོ་སོང་བཏང་སྟེ་དེ་འགྲོ་སོང་མཐུན་རྐྱེན་དང་དེ་ཟུག་ཞིག་ལ་བརྟེན་ཏེ་བྱུང་སྟེ་ང་དང་ཕྲུ་གུ་གི་དེ་ལ་དྭགས་ནས་ཕི་ལོག་ག་སིལ་ལ་ཚེ་ཚེ་གོ་སྐབས་ཐོབ་པ་ནོག། དེ་ཙོགས་སུ་བསམ་བློའི་རིན་ཐང་ཡོང་ཅེས་དང་དེ་ག་ནས་ང་དང་ཕ་མ་སྐུ་དྲིན་བསམ་བློ་བཏང་ཅེས་པའི་མ་ལྡེ་མོ་ཡོང་ཅེས་རག་བསམ་བསམ་ཙོགས་ཤིག་རག་ལེ། རྒན་ལགས་སྐུ་མདུན་ནས་དེ་བ་ཡང་བསྐྱར་དེ་ག་དཔེ་ཞིག་བོར་ར་མཛད་དེ་ས་ཆ་ཅིག་ཙོགས་ཤིག་མཛད་ན་དེ་མེད་ངས་ཕན་ཐོགས་ཆེན་མོ་ཡོང་ཅེས་འདུག་བསམ། ཀ་ས་ཐུགས་རྗེ་ཆེ་རྒན་ལགས། དེ་ནས་བདེན་པ་རང་ཡང་དྲི་བ་མ་ལྡེ་མོ་མོལ་ལ་མཛད། བདེན་པ་དེ་ན་ང་དང་ལ་དྭགས་སི་ཕི་ལོག་ག་ཡོད་མཁན་ནི་ཕྲུ་གུ་ཡིན་འགྲོ། ཕི་ལོག་ག་ག་ཟུག་ཞིག་ཡིན་ན་ང་དང་ཁེ་ཏེ་ན་གོ་མེ་ཀ་ཁེ་ཏེ་ན་ང་དང་ཅི་ཧ་གོ་གོ་ཤེས་འདུག་ཟེར་ན་ང་ཕི་ལོག་ག་ཅི་བ་ཡོངས་པིན། ཧ་ལེ་ལ་དྭགས་ན་ཕི་ལོག་ག་ང་དང་སློབ་གཉེར་བསླབ་བྱ་ངོས་ན་ཨི་ཟུག་མོལ་ཏེ་ཡོང་ཅན། ལས་ཀྱིས་བསྡུས་པའི་ཕ་ཡུལ་ཉེ་དུ་ཀུན། བཞག་སྟེ་རྒྱང་རིང་ཡུལ་དུ་སོན་ནས་ཀྱང་། རྒྱུས་མེད་ཡུལ་ན་དོན་མེད་མཛའ་བཤེས་སོགས། བསྡུས་ཏེ་རྣམ་གཡེང་བྱེད་པ་སྨྱོན་པ་ཡིན། འོང་དོན་ཐོས་བསམ་ལས་ལ་སྒྲིམ་ཞིང་ཟེར་ཏེ། སོང་པ་སང་འོ་དེ་དོན་དག་པོ་ད་ངས་ཚིག་སྐྱོར་ཏེ་ཕ་ན་མ་ནོག། དོན་དག་པོ་ཅི་མོལ་ཏེ་ནོག་ཟེར་ན། ང་དང་སྐྱེ་བ་སྔན་མ་ལས་ཤིག་གི་འཕངས་ཏེ། ག་ཁེ་ཏེ་ན་ང་དང་རང་གཉེན་དྲུང་པོ་ཕ་མ་མིང་སྲིང་ཚང་མ་འཛོམས་སེ་མ་རྒྱ་གར་དེ་མེ་སྐྱེ་ན་ཡང་། དེ་ཚང་མ་བོར་ཏེ་ས་ཆ་རྒྱུས་མེད་ཧ་ལེ། ཨེ་ནེ་མི་རྒྱུས་མེད་མི་འདྲ་མི་འདྲ་ལྷེ་ཡོངས་ལ་སྐྱིད་དུ་བཞག་སྟེ་རྒྱང་རིང་ཡུལ་ལ་སོང་ན་དེ་རྒྱུས་མེད་ཡུལ་བི་ན་ལྷེ་བན་པོ་ཅིག་ཨེ་ནེ་ད་ང་ཏང་དོན་དག་མེད་ཀྱི་ནི་མཛའ་བོ་ངོ་ཤེས་ན་མཉམ་པོ་འཛོམས་མེན་ཅིག་ཨེ་ནེ་ཨ་ངོ་ཁོ་རང་ཨི་ངོ་ཁོ་རང་མི་འདྲ་མི་འདྲ་འཇུག་ན་དག་ས་ཚིག་པའི་ན་ཅི་མོལ་ཏར་སོ། འོ་དེ་མི་སྨྱོན་པ་ཡིན་ནོག་མོལ་ཏར་ནོག་ཧ་ལེ། ཅི་ཟེར་ན། སྨྱོན་པ་ག་ཟུག་ཡིན་ནོག་ཟེར་ན་ཨིན་ན་ཟུག་ཡེ་ཁོ་སྨྱོན་པ་ཡིན་ཟེར་ན་ད་ཁོང་ཐུགས་ཁྲོས་སྐྱོད་ད་ནོག་ཨིན་ན་ཟུག་དངོས་པོའི་གནས་ཚུལ་ལ་བརྟག་དཔྱད་བཅོས་ཏེ་ཁྱོང་ན་མི་སྨྱོན་པ་ནོག་ཟེར་དོ། ག་རང་ཡང་དེ་ཚང་མ་ཨ་ན་མཐུན་རྐྱེན་ཨི་ཙམ་རང་ཡང་མི་ཤེས་མཁན་དེ་ཚང་མ་ཡོད་ས་བོར་ཏེ་ཅང་མེད་ཚེ་ཨེ་ནེ་ཡུལ་ཅིག་ག་སླེབས་ཏེ་མི་མ་ཤེས་མཁན་ནང་མ་རྒྱུས་མེད་ཅིག་ཡུལ་ལ་སོང་སྟེ་ཨེ་ནེ་ཡོང་ཅེས་པོ་གི་ད་ན་སློབ་སྦྱོང་བཅོ་བ་ཡོངས་ཏེ་ནོག་ཨེ་ནེ་སློབ་སྦྱོང་མ་བཅོ་ཨ་ཨེ་ནེ་རྣམ་གཡེང་བཅོ་ཨིན་ཅིག་དོན་དག་མེད་པ་དུས་ཚོད་འཕྲོ་བརླག་བཏང་ཨིན་ཅིག་ཨེ་ནེ་མི་དགོས་ཤེས་སི་ཨ་ཟུག་གོ་སྤྱོད་པ་ངན་པ་རེ་ལྷབ་ཨིན་ཅིག་འདུག་ན་ཨེ་བདེན་པ་རང་ད་སྨྱོན་པ་མེན་ནི་ཅི་ནོག་དཔེར་ན་ངས་དེ་དཔེ་ཅིག་དེ་ཟུག་པོ་རེད་ལེ། དཔེར་ན་ཕྲུ་གུ་ཞིག་ང་ཏང་མི་ཞིག་ཨེ་ནེ་གྲོག་པོའི་ནང་ཤ་དམ་སྟོང་པའི་བཀལ་ཏེ་ཆུ་ནང་ན་བཏང་ན། ང་ཏང་བཏང་སྐྱག་ཁོ་གྲོག་པོའི་ནང་སོང་སྟེ་ནང་ཆུ་མ་བཟུང་མ་ཤ་དམ་པོ་སྟོང་པ་གྲོག་པོའི་ནང་ཨང་བ་ཁོ་རང་ཅིག་ཕོ་ལོང་རེ་ཡ་འཛག་སེ་ཅིག་ཨིན་བ་ཁོ་རང་འདུག་སྟེ་ནང་བན་ཅེ་དུས་ཚོད་པོ་ཆ་ཧ་གོ་ཨན་པོ་ཅིག་ཁོ་ཨིན་བ་ལོག་སྟེ་ཨན་པོ་ཅིག་ཨ་ཀ་མི་ཆུ་སྒུག་སྟེ་འདུག་མཁན་ངོ་ནས་ཁོ་ཅི་མོ་ལེན་བ་ཨི་མི་ཅི་ནོག་ཟེར་ན་ལེ། ཆུ་ནང་ན་བཏང་སྟེ་གྲོག་པོའི་ཆུ་མདུན་ལ་སླེབས་ཏེ་ཆུ་མ་ཁུར་ར་ལོག་སྟེ་ཡོང་ན། དེ་ན་ནང་ཙོགས་ལ་ང་ཏང་ལ་དྭགས་སི་ཕི་ལོག་ཡོད་མཁན་ཨེ་ནེ་ལ་དྭགས་ན་དཔེར་ན་ཡང་ཡུལ་ཡུལ་ན་ཨེ་ནེ་ག་རྒྱལ་ས་ངོ་ལ་ཡོད་མཁན་ནི་ཕྲུ་གུ་ཨེ་ནེ་ག་སློབ་སྦྱོང་བཅོ་སའི་ཀ་སོང་སྟེ་སློབ་སྦྱོང་བཅོས་ཏེ་ཀ་ལོག་སྟེ་མ་ཡོང་ན། ཨེ་ནེ་ག་གྲོག་པོའི་ནང་ཆུ་ནང་ན་སོང་སྟེ་ཤ་དམ་སྟོང་པ་ལོག་སྟེ་ཁུར་མཁན་ཡོང་མཁན་ནང་ཙོགས་ཟེར་ད་ང་ཏང་དེ་མི་སྨྱོན་པ་ནོག་ཟེར་ཡིན་པ་ལེ། སོང་པ་སང་ན་འོ་དེ་ནོག་སོང་པ་སང་ན་གལ་ཏེ་ད་ང་ཏང་སུ་དང་སུ་ཞིག་ཡིན་ན་དང་དེ་ནས་ང་ཏང་ལ་དྭགས་སི་ཕི་ལོག་ག་ཨེ་ནེ་ནོ་ནོ་ནོ་མོ་ལེ་མ་མང་པོ་ཞིག་བཞུགས་སེ་ནོག་ངེད་ཅག་ཚང་མ་ཕ་མའི་བཀའ་དྲིན་བསམ་སྟེ་ཨེ་ནེ་བདེན་པ་རང་ཨ་ཟུག་མཛད་བཀའ་དྲིན་བསམ་སྟེ་ཨེ་ནེ་ཕ་མ་ཞབས་ཕྱི་ཞུ་ཡིན་བསམ་ན་དག་ས་ངེད་ཅག་དུས་ཚོད་པོ་ཅི་ནོག་ཟེར་ན། སློབ་སྦྱོང་བཅོ་ཅེས་སི་དུས་ཚོད་དང་དག་ས་ངེད་ཅག་དུས་ཚོད་པོ་ཁེ་ཏེ་ན་མ་འཆར་གཞི་རྒྱ་ཆེན་མོ་རིག་ཅེས་སི་དུས་ཚོད་མ་ནོག་ཧ་ལེ། ཁང་པ་རྒྱབ་ཅེས་སི་བསམ་བློ་མ་ནོག་དེ་བསམ་མ་ནོག་ངེད་ཅག་དུས་ཚོད་པོ་ག་ང་ཏང་དུས་ཚོད་པོའི་ཀ་དུས་ཚོད་པོ་རིན་ཤེས་དགོས་ཤེས་པོ་ཁེ་ཏེ་ན་མ་ཁག་ཅན་མ་དགོས་ཤེས་ཅན་ནོག་ག་དུས་ཚོད་པོའི་ཀ་དེ་ཅི་ཟེར་ན་དུས་ཚོད་ཟེར་མཁན་པོ་ཁེ་ཏེ་ན་སྐད་ཅིག་ཡང་མེན་ན་ཧ་ལེ་ཅིག་སེ་ཀན་ཅིག་ང་ཏང་མི་འདུག་ཅེས་ཟེར་ཟུག་སོང་པ་སང་ན་དེ་ལོག་སྟེ་ཡོང་ཉན་ཅེས་ཡོད་མེད་པ་སང་ན་ཨེ་ནེ་ག་འོ་དེ་ནོ་ནོ་ནོ་མོ་ལེ་ངུ་ནིས་ཨེ་ནེ་རང་དེ་ཀ་ག་ཨི་ཕི་ལོག་ག་སོང་སྟེ་སློབ་སྦྱོང་བཅོ་ཅེས་པོ་ཁེ་ཏེ་ནང་དེ་མཐུན་རྐྱེན་ནང་དེ་པེ་ནེ་ནང་དེ་དགོས་ཤེས་ནང་དེ་ཚང་མ་ཨ་བ་ལེ་ཨ་མ་ལེ་ཡ་ཨ་ཞང་ལེ་ཨ་ནེ་ལེ་ཨ་པི་ལེ་མེ་མེ་ལེ་སུའི་སྐུ་དྲིན་ལ་སྐྱོད་དེ་ཡོད་ན་ཡང་ཁོང་གི་སེམས་སི་འདོད་པའོ་སྒྲུབ་བཅུག་ཅེས་པོ་མ་ཁག་ཅན་ཡོང་ད་ལེ། ཁོང་གི་རེ་འདོད་ལ་ཅི་ཡོད་ཀྱག་འོ་གལ་ཏེ་དོ་ཀ་སྒྲུབ་མ་ཉན་ན་ད། ཨེ་ནེ་ང་བདེན་པ་རང་ད་དེ་ནེ་མིའི་སྐྱེ་ན་སྐྱེ་གོ་མ་ཆོད་ཏོག་ཨི་རུ་ཡོངས་ཏེ་ཡོང་གོ་མ་ཆོད་ཏོག་ཨེ་ནེ་ག་ཁེ་ཏེ་ན་བདེན་པ་རང་ཨེ་ནེ་ཁོང་ཨེ་དེ་ནེ་དེ་འོ་དེ་མི་ཡ་ཁེ་ཏེ་ན་ད་ང་ཏང་དག་ས་ཆོས་ཟེར་ན་ཞུ་ན་ལྟ་བ་རྟེན་འབྱུང་པོ་ཟེར་ལྟ་ན་ཁེ་ན་གཅིག་ན་གཅིག་ག་བརྟེན་མཁན་པོ་རྟེན་འབྱུང་གི་རྣམ་གཞག་པོ་ཁེ་ཏེ་ན་མཛའ་ད་མ་ཤེས་པའམ་རྟེན་འབྱུང་གི་དོན་ལ་མཛའ་སང་བསམ་བློ་མ་བཏང་རྟགས་ཟེར་ནོག་སོང་པ་སང་ན་ང་ཏང་སུ་དང་སུ་ཞིག་ཡིན་ན་ཡང་འོ་གཞན་ནི་བཀའ་དྲིན་ལ་གཞན་ལ་བརྟེན་ཏེ། གཞན་ངས་ད་ཅི་ཞུ་མ་ཞུ་ས་ག་ཁེ་ཏེ་ན་གཞན་ལ་མ་བརྟེན་པ་ད་ང་ཏང་དེ་ནེ་བདེན་པ་རང་སློབ་སྦྱོང་མཛའ་སང་ཐོབ་ཅེས་མེད་ཀྱག་ཨེ་ནེ་ག་ཨ་ཟུག་ཞིག་མ་ན་ཉན་ཅེས་མེད་ཀྱག་སོང་པ་སང་ན་ང་ཏང་སུ་དང་སུ་ཞིག་ན་ཚང་མས་འོ་དེ་ལྟ་བ་རྟེན་འབྱུང་གི་རྣམ་གཞག་པོ་ཤེས་ན་ཨེ་ནེ་རང་འགྲུལ་བཟོ་འདུག་བཟོ་ཨེ་ནེ་ཅི་ཚང་མ་བདེ་མོ་བཅོས་ཏེ་ཤེས་ཉན་ན་ནོག་སོང་པ་སང་ན་ང་ཏང་ཆོས་སི་ནང་གསུང་མཁན་ལྟ་བ་རྟེན་འབྱུང་གི་རྣམ་གཞག་པོ་ཁེ་ཏེ་ན་བདེན་པ་རང་ང་ཏང་བརྟག་དཔྱད་བཅོས་ཏེ་ཤེས་དགོས་ཤེས་སོ་མ་ཁག་ཅན་ཡིན་ནོག་ཀ་ས་ཇུ། ཀ་ས་ཀྱང་ནི་ད་ནི་དེ་ནས་མཇུག་རྩ་བའི་དྲི་བ་གཙོ་བོ་ལྟེ་བའི་ཆ་ལ་ཀྱང་ནི་ད་ང་ཏང་དཔེར་ན་ཡང་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་གཉིས་ནང་ནས་ད་ཡོང་སྟངས་གཉིས་ཙོགས་ཤིག་ཡང་ཨི་ཟུག་ག་ཧ་ལ་ལེ། ཀ་བོ་ཁེ་ཏེ་བསྒྲུབ་བྱ་བོ་ཁེ་ཏེ་ང་ཏང་མངོན་མཐོ་དང་ངེས་ལེགས་གཉིས་ཡོད་པའི་ཆ་ནས་དེ་ནས་ཡང་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ། སོང་པ་སང་ད་ལྟེ་བ་ཡང་རྒན་ལགས་སྐུ་མདུན་ནས་ལྟེ་བ་ཡང་འགྲེལ་སྟངས་ཙོགས་ཤིག་ག་ཟུག་ཞིག་ཡིན་ན་རྒན་ལགས། ཀ་ས་ད་ཅི་ངས་གོ་མེ་ཀ་ཞུས་པིན་ཧ་ལེ་ཀ་ཁེ་ཏེ་ན་ཨེ་ནེ་འབྲས་བུ་སྐུ་གཉིས་ཟེར་ར་ཙོགས། ད་མངོན་མཐོ་དང་ངེས་ལེགས་ཟེར་པོ་ཅིག་མངོན་མཐོ་ལྷ་མིའི་གོ་འཕང་ངེས་ལེགས་ཐར་པ་དང་ཐམས་ཅད་མཁྱེན་པའི་གོ་འཕང་མོལ་ལ་ནོག་ཧ་ལེ་ང་ཏང་ཆོས་སི་ནང་། ད་ངེས་ལེགས་ཟེར་པོ་ཅིག་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཟེར་པོ་ཅིག་ག་ང་ད་ཅི་སྔ་ལ་ཞུས་པིན། ཨེ་ནེ་ང་ཏང་མི་ཚང་མ་སེམས་ཅན་ཚང་མའི་ནང་ང་ཨེ་ནེ་ག་ཁེ་ཏེ་ན་སངས་རྒྱས་ཤེས་སི་ནུས་པ་ཡང་མེན་ན་ང་ཏང་ག་ཁེ་ཏེ་ན་སངས་རྒྱས་སི་རིགས་པོ་ཁེ་ཏེ་ན་ང་ཏང་ཚང་མའི་རྒྱུད་ལ་ཡོད་པ་སང་ན་ས་བོན་པོ་ཡོད་པ་སང་ན། ད་ང་ཏང་དུད་འགྲོ་ཀུན་ལ་དེ་ཙམ་ཞིག་གོ་སྐབས་ཡོད་མེད་ཀྱག་ཁོ་རྣམ་དཔྱོད་པོ་ཁོ་རང་ཡོད་མེད་པ་སང་ན་དེ་བོ་སངས་རྒྱས་ཤེས་སི་ནུས་པ་ཡོད་ན་ཡང་ས་བོན་པོ་ཡོད་ན་ཡང་དེ་བོ་ཆུ་དང་ལུད་དང་དེ་ཚང་མ་ལྷུག་ཅེས་སི་ནི་ཁོང་གནས་སྐབས་པོ་ཁེ་ཏེ་ན་སླེབས་ཏེ་མེད་པ་ནོག་ང་ཏང་མི་ཡ་ཁེ་ཏེ་ན་ སངས་རྒྱས་སི་ས་བོན་པོའང་ཡོད། དེ་ཆུ་ལུད་ཚང་མ་ཙམ་ཞིག་ས་བོན་ང་ཏང་མྱུ་གུ་སྐྱེ་ཡ་ལ་དགོས་ཤེས་པོ་ཚང་མ་ཁེ་ཏེ་ན་ང་ཏང་དག་ས་དེ་ཀ་ཅོ་ན་ཅོ་ཉན་ཅ་ཞིག་དང་། སོང་པ་སང་ན་མངོན་མཐོ་དང་ངེས་ལེགས་ཀྱི་གོ་འཕང་། ཟེར་པོ་ཅིག་ངེས་ལེགས་པོ་ཐམས་ཅད་མཁྱེན་པའི་གོ་འཕང་ཡང་ན་ཐར་པའི་གོ་འཕང་ཧ་ལེ། སོང་པ་སང་ན་ཨེ་ནི་ག་ང་ཏང་མི་རུ་སྐྱེས་ཏེ་མི་ལུས་རིན་ཅན་པོ་ཐོབ་སྟེ་ཨེ་ནི་གྲུབ་འབྲས་ཐ་མ་བོ་སྨིན་མཁན་པོ་ཅི་ནོག་ཟེར་ན་ཨེ་ནི་ཐམས་ཅད་མཁྱེན་པའི་གོ་འཕང་ནོག། ཨེ་ནི་ད་དེ་ཀ་ན་དོ་བ་སང་ཆུང་བ་རིག་པོ་ཅི་ནོག་ཟེར་ན་ཨ་ནི་ཐར་པའི་གོ་འཕང་པོ། དོ་བ་སང་ཆུང་བ་རིག་པོ་ཅི་ནོག་ཟེར་ན་ཨེ་ནི་མངོན་མཐོའི་གོ་འཕང་ལྷ་དང་མིའི་གོ་འཕང་། གལ་ཏེ་དག་ས་དེ་ཀ་ང་ཏང་མི་ལུས་ཤིག་ཐོབ་སྟེ་ཨེ་ནི་དེ་གསུམ་པོ་གྲུབ་འབྲས་དེ་གསུམ་པོ་གང་རུང་ཅིག་སྨིན་མ་ཉན་ན་སྨིན་ཅེས་སི་ནུས་པ་བོ་བསགས་མ་ཉན་ན་སྨིན་ཅེས་པོ་ཅོ་མ་ཉན་ན་ཨེ་ནི་ང་ཏང་མི་ལུས་ཐོབ་མཁན་པོ་ཁེ་ཏེ་ན་སྟིང་མ་ཁེ་ཏེ་ན་ཨེ་ནི་ད་མི་ཡོང་ཅེས་ཤིག་ཧ་ལེ། ད་མི་འདོད་ཅེས་ཤིག་ང་ཏང་དེ་ནི་ཐོབ་གོ་མ་ཆོད་མཁན་ནི་ཙོགས་ཤིག། སོང་པ་སང་ན་ད་དེ་ན་ཡང་ཧ་ལེ་ཨེ་ནི་དེ་རྣམ་གཞག་ཚང་མ་ཡོང་བ་ལ་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པ་ལ་ག་ཟུག་གི་རག་ལས་ས་ནོག་ཟེར་ན། ད་མངོན་མཐོ་དང་ངེས་ལེགས་ཐམས་ཅད་མཁྱེན་པའི་གོ་འཕང་རྡོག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 ་བྱས་ན། ད་དཔེར་ན་ང་ཏང་ཧ་ལེ་ཨེ་ནི་ག་ཁེ་ཏེ་ནང་ཨེ་ནི་དག་ས་ང་ཏང་འདི་ན་འདི་གསུངས་ཏེ་ཡོང་ཅན་ཧ་ལེ་ཨེ་ནི་ག་ཁེ་ཏེ་ནང་ཨེ་ནི་ག་མཛོད་འདི་ན་ཁེ་ཏེ་ནང་ཨེ་ནི་མངོན་མཐོར་གྱུར་ནས་ཚུལ་ཁྲིམས་ལས་གཞན་མེད་ཟེར་ཏེ་ཧ་ལེ། མདོར་བསྡུ་ན་དེ་ལྟག་པའི་ཀ་དེ་ནས་ངེས་ལེགས་ཡང་གསུངས་ཏེ་ཡོང་ང་ནོག་ཧ། སོང་པ་སང་ན་ཨེ་ནི་ཚུལ་ཁྲིམས་སྲུང་ཅེས་ནང་ད་འོ་དེ་ང་ཏང་དེ་ཟུག་མང་པོ་ཞིག་ཡོད་ཀྱག། སོང་པ་སང་ན་ད་དེ་ཚང་མ་རྡོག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 ་བྱས་ན་ཨེ་ནི་ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་གཉིས་ཀ་ལ་ཨེ་ནི་ལྟ་བའི་རྣམ་གཞག་པོ་ཁུར་ཏེ་ཨེ་ནི་སྤྱོད་པ་བོ་ཁེ་ཏེ་ན་འཚེ་བ་མེད་པ་སང་དེ་ཚང་མ་ཐོབ་ཅེས་ལ་རང་སེམས་རྒྱུད་པོ་དུལ་པོ་ཞིག་ཡོང་དགོས་སང་། ཧ་ལེ། སེམས་རྒྱུད་པོ་དུལ་པོ་སེམས་རྒྱུད་པོ་སེམས་པོ་ང་ཏང་བདེན་པ་རང་དུལ་པོ་ཞིག་ཡོད་ན། དེ་མི་ཡ་ཁེ་ཏེ་ན་ལུས་དང་ངག་གི་སྤྱོད་པ་བོ་ཁེ་ཏེ་ན་རང་བཞིན་གྱི་དུལ་པོ་ཆ་ནོག། སོང་པ་སང་ན་སེམས་རྒྱུད་པོ་རྒྱལ་ལ་ཡོང་དགོས་ཤེས་སོ་མ་ཁག་ཅན་ནོག་ད་ལེ། སེམས་རྒྱུད་པོ་རྒྱལ་ལ་ཡོང་དགོས་ཤེས་ལ་འོ་ན་ག་ཟུག་ཅི་ཅོ་ཅི་ཡོང་དགོས་ས་ནོག་ཟེར་ན། ཨེ་ནི་རེ་རང་ཡང་སེམས་རྒྱུད་དཔེར་ན་ང་ཏང་འདི་གསུངས་ཏེ་ཡོང་ཆ་མེད་ན་ལེ། བདག་ཉིད་བདག་གི་མགོན་ཡིན་ཞིང་། ཧ་ལེ། ཨེ་ནི་ག་ས་བདག་ཉིད་བདག་གི་མགོན་ཡིན་ཞིང་གསུངས་ཏེ། ཨེ་ནི་སེམས་དུལ་བ་ནི་ལེགས་པ་སྟེ། སེམས་དུལ་བ་ནི་བདེ་བ་འདྲེན་ཟེར་ཏེ། སོང་པ་སང་ན་སེམས་དུལ་ན་བདེ་སྐྱིད་ཕུན་སུམ་ཚོགས་པ། ཐ་མའི་གྲུབ་འབྲས་ཚོགས་པ་སངས་རྒྱས་ཀྱི་གོ་འཕང་ཐོབ་ཉན་ན་ནོག། མངོན་མཐོ་ལྷ་མིའི་གོ་འཕང་ཐོབ་ཉན་ན་ནོག། ཨེ་ནི་མདོར་བསྡུ་ན་ཚང་མ་ཐོབ་ཉན་ནོག། སོང་པ་སང་ན་སེམས་དུལ་བ་ནི་ལེགས་པ་སྟེ། སེམས་དུལ་པོ་ཡོང་ཅེས་ལ་ཨེ་ནི་ག་ཁེ་ཏེ་ན་སེམས་དུལ་པོ་ཟེར་པོ་ཅིག་ད་ང་ཏང་སྤྱོད་པ་འཚེ་བ་མེད་པའི་ནང་སྤྱོད་པ་འཚེ་བ་མེད་པའི་ནང་རྒྱལ་ཤོས་ཤིག་པོ་ཁེ་ཏེ་ན་ཅི་ནོག་ཟེར་ན་སེམས་དུལ་པོ་ནོག། ཧ་ལེ་སེམས་དུལ་པོ། སེམས་དུལ་པོ་ག་ཟུག་གི་ནོག་ཟེར་ན་ཨེ་ནི་སེམས་དུལ་ན་ལུས་སི་སྤྱོད་པའང་དུལ་ངག་གི་སྤྱོད་པའང་དུལ་པ་སང་ན་འོ་དེ་སྤྱོད་པ་ཁེ་ཏེ་ན་དུལ་ལ་ཟེར་པོ་ཅིག་ག་ང་ཏང་ཨེ་ནི་ག་ཨེ་ནི་ཀོ་བ་དུལ་མོ་ཟེར་ར་ཙོགས་ལ་ང་ཏང་ཏུར་གུ་ན་བོལ་མོ་ཟེར་ར་ཙོགས་ལ་དེ་བོ་གཅིག་པོ་མ་ནོག། ཨེ་ནི་སེམས་རྒྱུད་ཀྱི་གཤིས་ཀ་བོ་ཁེ་ཏེ་ན་བཟང་པོ་ཧ་ལེ། རང་གཞན་ཚང་མ་ལ་མ་གནོད་མཁན་ཅིག། འདི་ཕྱི་ཚང་མ་ལ་མ་གནོད་མཁན་ཅིག། ཨེ་ནི་མིས་མཐོང་ན་རྒྱལ་ལ། རང་ལྟ་ན་རྒྱལ་ལ། མིས་དཔེར་ན་སྤྱི་ཚོགས་ཟེར་ན་ང་ཏང་མི་ཁ་ཅིག་མི་མ་བཟང་པོ་ཞིག་ཡོད་པོ་ཅིག་ཁོ་ཅི་ནོག་ཟེར་ན་སེམས་རྒྱུད་ཀྱི་གཤིས་ཀ་བོ་ཁེ་ཏེ་ན་བཟང་པོ་ཞིག་ཡོད་པ་སང་ན་ཁོའི་སྤྱོད་པ་སེམས་སི་སྤྱོད་པ་ཅི་ནོག་འཚེ་བ་མེད་པ། དེ་ན་མཉམ་པོ་མཉམ་པོ་སེམས་སི་སྤྱོད་པ་བོ་འཚེ་བ་མེད་པ་ཡིན་པ་སང་ན་ཨེ་ནི་ལུས་ཀྱི་སྤྱོད་པ་དང་ངག་གི་སྤྱོད་པ་འཚེ་བ་མེད་མཁན་ཁོ་རང་བཞིན་སི་གྱུར་ཏེ་ཆ་ནོག། སོང་པ་སང་ན་སྤྱོད་པ། ད་དེ་བོ་ཁེ་ཏེ་ན་ཁོ་ཅི་དེ་སེམས་སི་སྤྱོད་པ་འཚེ་བ་མེད་པ་བོ་ཁོ་ག་ཟུག་ཡོངས་ཏེ་ནོག་ཟེར་ན་ཁོའི་ལྟ་ཚུལ་བོ་རྒྱལ་ལ་ཡོད་པ་སང་ན། ཁོ་རང་དེ་ནི་སྐྱིད་པོ་གཅིག་པོ་འགྲིག་སྟེ་མ་ན་གཞན་སྐྱིད་པོ་ཨེ་ནི་ཁོའི་ལྟ་ཚུལ་བོ་ཁེ་ཏེ་ན་ལྟ་བ་རྟེན་འབྱུང་གི་རྣམ་གཞག་པོ་ཁོ་ཤེས་ཏེ་ཡོད་པ་སང་ན་ཁོའི་ཨེ་ནི་སྤྱོད་པ་བོ་ཁེ་ཏེ་ན་འཚེ་བ་མེད་པ་ཡོང་ཅེས་པོ་ཁེ་ཏེ་ན་ལྟ་བ་རྟེན་འབྱུང་གི་བཀའ་དྲིན་ལ། སོང་པ་སང་ན་ཨེ་ནི་ག་ཁེ་ཏེ་ན་བདེན་པ་རང་ང་ཏང་བདེ་སྐྱིད་ཕུན་སུམ་ཚོགས་པ་ཞིག་དགོས་ན་ཨེ་ནི་ཆོས་ཀྱི་རྣམ་གཞག་ཞིག་ཤེས་རྒྱལ་ལ་བཅོས་ཏེ་ཤེས་ན་ཨེ་ནི་མིའི་གཤིས་ཀ་བདེན་པ་རང་ཨེ་ནི་རྒྱལ་ལ་ཡོང་ཅེས་ན་བཟང་པོ་ཡོང་ཅེས་ན་ཨེ་ནི་བདེ་སྐྱིད་ཕུན་སུམ་ཚོགས་པ་ཞིག་ཨེ་ནི་ག་སང་ཐ་ན་བཟུང་སྟེ་ཨེ་ནི་སངས་རྒྱས་ཀྱི་གོ་འཕང་ཚུགས་པ་ང་ཏང་ཐོབ་ཉན་ཅེས་ཞིག་ནང་འོ་ཟུག་གི་ཐོབ་ཅེས་སི་ཨ་ཟུག་རྒྱུ་རུ་ཆད་པ་སང་ན་ཨེ་ནི་བདེན་པ་རང་ཨེ་ནི་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པ་བོ་དེ་ནི་སྐྱབས་མགོན་རྒྱལ་བ་ཐམས་ཅད་མཁྱེན་པས་ཡང་ན་ནང་པའི་ཆོས་པོ་སྙིང་པོ་བཅོས་ཏེ་ངས་བསྡུས་བཏང་ན་རྡོག་རྡོག་གཉིས་སུ་བསྡུ་བ་ནོག། ལྟ་བ་རྟེན་འབྱུང་དང་སྤྱོད་པ་འཚེ་བ་མེད་པ་ཡང་ན་ཡང་དུ་བཀའ་སྩལ་འདུག་བ་ལེ། དེ་བོ་ཁེ་ཏེ་ན་བདེན་པ་ད་དང་དེ་རིང་དུས་ལ་ཨེ་ནི་ང་ཏང་མང་པོ་ཞིག་གིས་ནོ་ནོ་ལེ་ནོ་མོ་ལེ་སུ་ཡིན་ན་ང་ཏང་ཨེ་ནི་ཆོས་ནང་འོ་དེ་ཚང་མ་ཤེས་ཤེས་པོ་ཁེ་ཏེ་ན་ཡང་མི་རེ་དང་ཁོང་དེ་དགེ་སློང་ནང་གྲྭ་ཤག་དེ་ཟུག་ཁར་ང་ཏང་སྦྱངས་ན་དེ་ཚང་མ་མི་ཤེས་ཤེས་ཅང་མེད་ཀྱག། བཅོས་ན་དེ་ཚང་མ་མི་ཉན་ཅེས་ཅང་མེད་ཀྱག། ཁེ་ཏེ་ན་ང་ཏང་ཐོ་རས་ཤི་ཙ་ན་ང་ཏང་རྣམ་པར་ཤེས་པ་ཆ་ནོག་མ་གཏོགས་ཨེ་ནི་ང་ཏང་དེ་དཔེར་ན་མི་ཁ་ཅིག་ང་ཏང་ལ་དྭགས་སྔོན་ལ་སྤྱི་ཚོགས་ཟེར་ན་ང་ཏང་ངེ་ཅང་དགེ་སློང་ཡིན་ནོག་པ། ངེ་ཅང་ཨེ་ནི་ཅིག་ཅིག་ཡིན་ནོག་པ། ཉན་ན་ནོག་པ། ང་ཞ་མགོ་ནག་པ་ག་ནས་ཉན་ན་ནོག་ཟེར། ཐོ་རས་ཤི་ཙ་ན་ང་ཏང་མགོ་དཀར་དང་མགོ་ནག་དབྱེ་བ་ཕེད་མཁན་སུའང་མེད་ཀྱག། ཧ་ལེ། ག་སེམས་རྒྱུད་པའི་ཀ་ང་ཏང་བག་ཆགས་བཟང་པོ་བོར་ཉན་ཏེ་ཡོད་ན། འོ་དོ་ཕན་ན་ནོག་མེད་ནི་ཚེ་འདི་ཀ་ང་ཏང་ཅི་ནང་ཁང་པ་ལ་སོགས་པ་ཅི་ཞིག་ཡོད་ན་ཡང་ཅང་ཕན་ན་མ་ནོག། སོང་པ་སང་ན་ང་ཏང་ཚང་མ་སུ་དང་སུ་ཞིག་ཡིན་ན་རྒན་གཞོན་སུ་དང་སུ་ཞིག་ཡིན་ན་ཨེ་ནི་བདེན་པ་རང་ཨེ་ནི་ང་ཏང་སེམས་སི་ཀ་ཨེ་ནི་བག་ཆགས་བཟང་པོ་བོར་ཅེས། དུས་ཡ་དུས་རྒྱུན་ན་ང་ཏང་ཆོས་ཟེར་ན་ཚོགས་བསགས་ཟེར་ར་ནོག། བསོད་ནམས་མང་ཟེར་ར་ནོག། མི་འདྲ་མི་འདྲ་མིང་བཏགས་ནོག། རྡོག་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 བྱས་ན་ག་སེམས་སི་ན་ང་ཏང་བྱ་བ་བཟང་པོ་ཞིག་བཅོས་ཏེ་བག་ཆགས་བཟང་པོ་ཞིག་བོར་ཅེས་པོ་ལ་ཨེ་ནི་ག་ད་ང་ཏང་ཚོགས་ཟེར་ན་བསོད་ནམས་ཟེར་ན་དགེ་བ་ཟེར་ན་འོ་དེ་ན་ནོག། སོང་པ་སང་ན་ང་ཏང་ཚང་མས་ལྟ་བ་རྟེན་འབྱུང་སྤྱོད་པ་འཚེ་བ་མེད་པ་ཡོང་ཅེས་ལ་ཨིན་ན་ཟུག་ཡོང་ཉན་ན་མ་ནོག། དེ་བ་སློབ་སྦྱོང་བཅོ་དགོས་ཤེས་ན་ཚེ་ང་ཏང་ཨེ་ནི་སྦྱང་དགོས་ཤེས་ཡོད་ཀྱག། སོང་པ་སང་ན་ཨེ་ནི་ད་རྡོག་རྡོག་བྱས་ན་ང་ཏང་འོ་ཟུག་གི་བག་ཆགས་བཟང་པོ་བོར་ཅེས་ལ་ཐབས་ཤེས་བཅོ་ན་བདེན་པ་རང་ད་ཅིག་ཡང་རང་མོལ་ཁན་ནང་བཞིན་ཨེ་ནི་ག་ཁེ་དང་མངོན་མཐོ་ལྷ་མིའི་གོ་འཕང་དང་ཨེ་ནི་ངེས་ལེགས་ཨེ་ནི་ཐར་པ་དང་ཐམས་ཅད་མཁྱེན་པའི་གོ་འཕང་ཚང་མ་ཀུ་ལེ་ཀུ་ལེ་དེ་ནས་ཀ་ན་འགྲུབ་སྟེ་ཉན་ནོག། ཉ་མ་ཟད་ཚེ་འདི་ཀ་ཡང་འོ་ཟུག་ཉམས་ལེན་ཅིག་ཡོད་ན་རང་གཞན་ཚང་མ་སྐྱིད་པོ། དཔེར་ན་མདང་དེ་རིང་སློབ་སྦྱོང་པོ་བཀའ་དྲིན་ཅན་ནི་ནོག། དགོས་ཤེས་ཅན་ནི་ནོག། མདང་དེ་རིང་སློབ་སྦྱོང་གཅིག་པོ་ཡོད་ན་སློབ་སྦྱོང་ཚད་མཐོ་པོ་ཡོད་མཁན་ནི་མིས་ཁེ་དང་སློབ་སྦྱོང་པོ་ཨེ་ནི་ལོག་པར་བཀོལ་ཏེ་ཐ་མ་རང་ཤི་ཅེས་སི་རྒྱུ་བ་བཀོལ་འདུག་བ་ལེ། སོང་པ་སང་ན་མདང་དེ་རིང་དེ་ན་མཉམ་པོ་མཉམ་པོ་ང་ཏང་ནང་པའི་ཆོས་སི་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པ་འོང་ནི་བསླབ་བྱ་འོང་མཉམ་པོ་ཐོབ་སྟེ་ཡོད་ན་དེ་མི་ཡ་ཁེ་དེ་ན་བདེན་པ་རང་ཨེ་ནི་རང་གཞན་ཚང་མ་སྐྱིད་པོ། འདི་ཕྱི་ཚང་མ་སྐྱིད་པོ། ཨེ་ནི་བདེན་པ་སུའི་ལྟ་ན་ཨེ་ནི་བཟང་པོ་ཞིག་ནང་ལེགས་པོ་ཞིག་དང་རྒྱལ་ལེགས་མེད་ནི་མཐོང་བ་མ་ནོག། སོང་པ་སང་ན་བདེན་པ་རང་ཨེ་ནི་མདང་དེ་རིང་དུས་ཚོད་ལ་ཡང་ལྟ་བ་རྟེན་འབྱུང་ནང་སྤྱོད་པ་འཚེ་བ་མེད་པ་ཁེ་དེ་ན་བདེན་པ་རང་དགོས་ཤེས་ཅན། གལ་ཏེ་དེ་རྣམ་གཞག་མོ་ང་ཏང་རྒྱལ་ལེགས་བཅོས་ཏེ་མ་ཤེས་ན་ཨེ་ནི་བདེན་པ་རང་ང་ཏང་ཡང་ཡམ་དོན་ཅིག་ན་ང་ཏང་ཅིག་ནོར་འཁྲུལ་ཅིག་ཙོགས་ཤིག་ཡང་ན་སྐྱོན་ཅིག་ཙོགས་ཏེ་ཅི་བས་ཏེ་ཡང་ཨེ་ནི་ང་ཏང་རང་སྐྱིད་པོ་མེད་མཁན་ཅིག་ཡོང་ཅེས་སི་དེ་ཁོ་ང་ཏང་བརྟག་དཔྱད་བཅོས་ན་ཚང་མས་མཁྱེན་ཅེས་ཤིག་ནོག། ཀ་ས་རྒན་ཐུགས་རྗེ་ཆེ། དེ་ནས་ད་དུས་ཚོད་པོ་ཚེ་དེ་ན་མང་པོ་མི་རུག་རྒན་ལགས་ད། དེ་ནས་མཇུག་རྩ་ད་རྒན་ལགས་སྐུ་མདུན་དེ་ནས་དེ་རིང་ཡི་ག་དེ་ནས་དུས་ཚོད་མ་རིན་ཐང་ཅན་ནས་དུས་ཚོད་པོ་སལ་ཏེ་དེ་ནས་ང་ལ་སྒྲོན་མེ་མཆོག་ཨི་ཟུག་ག་གོ་སྐབས་སལ་ཅེས་པ་རྒན་ལགས་ཐུགས་རྗེ་ཆེ། དེ་ནས་སྟིང་བཞིན་ཡང་ནས་ཡང་དུ་རྒན་ལགས་སྐུ་མདུན་ལ་ཞུ་ཅེས་ལ་ང་ཡང་དྲི་བ་དྲིས་ལན་ནས་ནང་ཆོས་སི་དྲི་བ་དྲིས་ལན་ནས་རྒན་ལགས་སྐུ་མདུན་ཡང་བསྐྱར་གོ་སྐབས་སལ་རོགས་ཅེས་ཞུ་ཅེས་དང་མཉམ་དུ་དེ་ནས་ཐུགས་རྗེ་ཆེ་ཞུ་ཡིན། རྒན་ལགས་སྐུ་མདུན་ཐུགས་རྗེ་ཆེ། དེ་ནས་ཇུ་ལེ། དེ་ནས་སྒྲོན་མེ་ལ་དྭགས་སྒྲོན་མེ་གསན་མཁན་ནང་གཟིགས་མཁན་ཚང་མ་ལ་ཨེ་ནི་ཐུགས་རྗེ་ཆེ། ཨེ་ནི་ངེད་ཅག་དེ་རིང་གི་ཀ་ང་གོ་སྐབས་སལ་ཅེས་པོའང་ཐུགས་རྗེ་ཆེ། ངེད་ཅག་ཚོགས་མི་ཚང་མ་ལ་ཐུགས་རྗེ་ཆེ་ཞུ་ཡིན་ལེ་ངས།